जातानी के ना जागा देखी कि तुम गए को बैक ना धुलिया सो सात मिनट नहीं और कौन कहीं खाया ना तो बड़ा पड़ ले ना कौन इलो नॉली ले लो ए नॉली ले बाला इलो तो जेजे डाको चिलो वाला गोल के चाय के आवा पीला ए जेजे आज ভালো দেখা যাচ্ছিল কাই সবলে খারাপ দেখা যায় ভালো দেখা যায় আজ বার বাহার কি যাব না যে অফিস ছুটি তো দিবার নাই আও দেখ দেখ কোন আনছি দেখ কোন আনছ লো দেখ ফুল কোন আনছি সাত বার আনছিল সাত বার মা জানি দিদি কেনে না নেবি মতে সাদা বালা নিশ্চয় আনি আসিবি তুমি তো আনি তো কোন আনি এউরা কোন পিলা তুই হবো হ্যাঁ সাত বার নো আনি সে খাইব নখারে কোন হবে কোন তুই ছুয়াটা হবো সেখানে নাড়া করব আর নাড়া করলে মোর বাপটা রাখবটি সব দেখা দিব বড়িয়া হলো না তুমি এখন লুঙ্গি ডান্স করবে কোন তুই জানি নেবে কোনটা জানি মোর লুঙ্গি ডান্স ভারী বড় হবে হ্যাঁ মোর করো চুমু সার্টিফিকেট পাইছি বড় বড় সার্টিফিকেট পাইছো সত্যি দেখো না দেখো দেখে কেমতি লুঙ্গি ডান্স করতে দেখিবা টিকে দেখিও দেখো না এই দেখ লুঙ্গি ডান্স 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 আও ধকাওনি তো ধকাও না সে লুঙ্গি পড়ে সব খলি দিব না খলিলা কিছু দুখা রে হ্যাঁ তুই তো আছো বাহার লোক তো আছো না লুঙ্গি আছে না লুঙ্গি কথা মেরে করবি হ্যাঁ চিন্তা কর এই বয়সে এমনি নাচুছ মানে মো টকা বেলে কেন নাচুছি হ্যাঁ বা ও পুরা হন্নু বলা দেউছো কাগজ গুলা হনু ভরা দেউছি ধুলি উঠে কি নাচুছিলি না বাহাঘর ଆମ ଏରିଆରେ ଯାହାର ମତେ ବড় ନାଚ ଡାକନ୍ତି ହଁ ଏଇ ନାଚ ଭାଇ ତାକୁ ବେଳା ଘର ତମକୁ ଡାକି ନଉଛନ୍ତି ବଢିଆ ନାଚ ଆଉ ତମେ ଯେତିକି ବଡ ତାକୁ ବେହୋସ କରି ଦଉଥିବ ତମେ ଜାଣିନୁ ବଡଟା ପୁରା ଦୁଦୁଲ କରିଛି ଲାଗୁଛି ତ କଥା ତମେ ଜାଣିନ କି ହଁ 9 ମାସ ଚାଲିଲାଣି ସେ ବର୍ତ୍ତମାନ ଡାକ୍ତର ବାବୁ ଯାଇଛନ୍ତି ଚେକଅପ୍ କରିବା ପାଇଁ ଚେକଅପ୍ କରିବାକୁ ଯାଇଛି ମୁଁ ଏଠି ମେକଅପ୍ କରିଦେବି ଆଉ ତୁ ଯଦି କହିବୁ ନା ସାଙ୍ଗେ ସାଙ୍ଗେ ମେକଅପ୍ ବକ୍ସ ଖୋଲିଦେବି ତୁଳି କାଢିକି ମେକଅପ୍ କରିଦେବି ତମ ମୁଡ୍ ଲଜ୍ଜା ଅଛି ତମର ଅବସ୍ଥା ଅଛି ତମ ତୁଳିର ଅବସ୍ଥା ଅଛି ଯେ ତୁଳିଟି ଭାରି ଷ୍ଟ୍ରଙ୍ଗ ତୁଳି ଜାଣିନୁ କାରବାର ତମକୁ ଦେଖି ଜଣା ପଡୁଛି ସେ ବେକାର କଥା ଛାଡ ତମେ ଯୋଉ କହିଥିଲ ତମ ସାରା କି କହିଲ କେରଳ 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 କହିଲ ଜାଣିଛ ଲୋକ ହରାଲୋ ଆଉ ଯାହାକୁ ଦାୟିତ୍ୱ ଦେଇଥିଲି ଏରା ଟାଉଟରଟା ପଇସା ନେଇଗଲା ମଦ ପିଇଦେଲା ଶୋଇ ପଇଲା ପଇଲ ନା ବର୍ତ୍ତମାନ ପରସରେ ବସେଇବି କଣ କିଣି ଆଣିଲା କିଣି ଆଣିଲା ଆଉ ନହେଲେ ମୁଁ ପାରିନି ଆଉ ସମାଜ ଏଇ ଡାକ ପକେଇଲେଣି ହଁ ହଁ ଆଇଲେଣି ମୁହଁଟା ମାରି ମାରି କାମ କରିବ ଦେଖ ହାତ କଣ कुकुर ना घुसुरी भेगे छुआ कौन तो यही घुस जेजे जेजे मां मो पेट में हुड़ बात्या महाबात्या तळा लागा छुया को बसी नाही जेजे मुंडियाटा मारी थांती दे हेले नई पार नाही तो मुंडियाटा मारी पार नाही मु बा जानी पकैली तू ऑटो नो लेके आसी पारी केते उडा समय लागि गला ठिया ठिया मुंडिया हां बड़ सारा नई पारुनी जति गर्भ बढी जाई तो जेजे डाक्टर मते कोन कहते जाने ना हां डाक्टर कहते जेते जोर टेई टेई की एक्सरसाइज करिया हां छोटा बोली पड़िबो छोड़ा ये केमिति चालुची बे देखे छोड़ा सेमिति चाले ना सेमिति चाली जे करो छिडी जीवो झाड़ा की पानी लागिले हु में दियो ओ करो छिडी गलाई डाक्टर कहते जेई टेई की एक्सरसाइज करिया तो सही में देउची जोर ना ना आउ दे ना करो छिडी जेजे डाक्टर आपण कहते जानछो कोन डाक्टर कहते जेते मात्रा रे पौड़ पानी पिया छोड़ा मु देखुछु पौड़ पर तोर भाई लोग जेजे मा जेंति डाक्टर कहते बड़ कथा मु तो सुनिकरी पूरा पूरी खुशी आ जेजे जेजे कहले तमरो भाई प्रिय मु कहली आ किछि चिंता नहीं जेजे तो गाडी रे जेते पौड़ सब काटिकरी घुंटा कर दे छोड़ा माई के आस
ସବୁ ବେପାର ବୁଡ଼େଇବୁ ନା କ'ଣ ଓଲା କାଟିକି ଥୁଣ୍ଟା କରିଦେବି ଓହୋ ଜେଜେ କଂସା କ'ଣ ହଉଛ ନେଉ ଯେତେ ପଡ଼େ ପିବ ସବୁ ତମର ବାହାରେ ପିବ ତମେ ଦବ ଖାଲି କହିଲ ନା ଆଉ କ'ଣ ପଇସା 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 କ'ଣ ଇଏ ତାହେଲେ ଏଡ଼େ ବଡ଼ ଗୋଟେ ଚିରା ହବ ପଇସା କ'ଣ ଆସିବ ପଇସା କଥା କହନା ଆଉ ଯାହା କହୁଛୁ ପଇସା ଯାହା ତାର ସାତ ବାର କିଣି ଖାଇଲି ତମେ କି ସତ ବରା ବିକେଛ ଏଇଟା ଚିରାରେ ସତ ବରା ଜେଜେ ଦୁନିଆ ପଇସା କଥା ଜେଜେ ମା ତମେ ସତରେ ମୋ ପାଇଁ ସାଧା ବାର ନେଇକି ଯାଇଛ ହଁ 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 ଜେଜେ କ'ଣ କ'ଣ ଆଣିଛ କୁହ ଦାସ ଭଲ ପାଏ କହୁନ ଜେଜେ କ'ଣ ଆଣିଛ କୁହ ଏଇ ସମୟରେ ଯାହା ଖାଇବାକୁ ସବୁ ଭଲ ପାଆନ୍ତି କୁହ କିଏ ସେଇଟା କ'ଣ ଆଚାର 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 ଆଚ୍ଛା ହଁ ହଁ କ'ଣ ଭୁଣ୍ଡି ଲେମ୍ବୁ ବରକୋଳି ଓଉ ଆଚାର ସବୁ ଖଟା ଜାତୀୟ ପଦାର୍ଥ ଆଣିଥିବା ଜେଜେ କ'ଣ ଭଲ ଡାକ୍ତରମାନେ ମତେ ମନା କରିଛନ୍ତି ଖଟା ଖାଇବାକୁ ମୁଁ ଯଦି ତମ ସାଧା ବାର ନ ଖାଇବି ମୋ ଛୁଆ ପାଟିରୁ ନାଳ ବାହାରିବ ନାହିଁ ହଁ ନେଉନି ଡାକ୍ତର ଠିକ କଥା କହୁଛନ୍ତି ତମେ ଜମା ସାଧା ବାର ତାକୁ ଯୋଉ ଖଟା ଜମା ଖାଇବନି ନହେଲେ ଛୁଆ ତମ ଭଳିଆ ଗଞ୍ଜାମ ହେଇକି ଜନ୍ମ ହବ ଜେଜେ ସିଏ କ'ଣ ଏମିତି କହିଲାଣି ଛୁଆଟା କଥା ମୁଁ ଆସିବ ସେଟା ଠିକ ବା କ'ଣ କହିଛି ଗଞ୍ଜା ତ ସେ କହିଥିଲା ଭୁଲରେ ଛୁଆ ତତେ କୋଉ ଜୀବ ବୋଲି କଣ ଠିକ କରିହବନି ଛୁଆ ଘୋଡ଼ା ମୁହା ହବ କି ଓଟ ମୁହା ହବ ସେ କଥା ବି ଜଣା ପଡ଼ିବନି ତୁ ଗୋଟେ କାମ କର ଏ ଯୋଉ ଖଟା ନା ଖାଇ ଘରେ ତୁ ଯା ଖଟ ପଡ଼ିଛି ସେ ଖଟରେ ଶୋଇବୁ ମୋର ନହେଲେ ବଢିଆ ହବ କ'ଣ ହେଲା ଛୁଆ ଜନ୍ମ କରିଛି ମୁଁ ସେ ଖାଇବ ସାଧା ବାର ନା ହେଇପାରିବ କାଇଁ ଖାଇପାରିବନି ନା ହେଇପାରିବ ତମେ ଆଉ ସାଧା ବାର ଖାଇବି ତା ଯାହା ପଇସା ଖର୍ଚ୍ଚ ହବ ସବୁ ତମେ ଦବ ସେ କଥା କହନା ଆଉ ଯାହା କହୁଛୁ କଣ ପଇସା କଥା କହନା ପଇସା କଥା କହ ନା ଏତେ ହାର୍ଟ ଟ୍ୟାକ୍ସ ହବ ଆଉ ପଇସା କିଏ ଦବ କିନ୍ତୁ ଜେଜେ ମନା କରୁଛ ସେତେବେଳେ ଜେଜେ ଆମେ କେତେ ଆଶା କରିଛୁ ମୋ ପେଟ ଅପରଚରରେ ଯାହା ଖର୍ଚ୍ଚ ହବ ମୋ ଜାପାନ ଜେଜେ ଖର୍ଚ୍ଚ ନା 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 ଜାପାନୀ ଯଦି ଜାଗା ଦେଖି ମେକଅପ୍ କରିବ ହେଲେ ପାଞ୍ଚ ପଇସା ଦେବ ହେଲା ଶଳା ରାତି ଅଧରେ ଭେড়ା ପକେଇଲା ବେଳେ ଖାଇବ ଯେତିକି ଜୋର ପେଟକୁ ଗଲା ହେଇଛି ଚଲା ପେଟକୁ କେତେ କଷ୍ଟ ହବ ଜାଣିଛୁ ଛୁଆ ଫାଣ୍ଟି ଯିବ ପେଟ ଯେତିକି ଜୋର ପିଠା କଟିଛି ଛୁଆ ପଦାକୁ ବାହାରି ପଡ଼ିବ ଛୋଟ ପଟ ହବ ଜାଣିଛୁ ଆମ କଥା ମାନିଲି ସେମିତି କରୋନାରେ ଡାକ୍ତର ମତେ କହିଛନ୍ତି ବାଟେ ଏଇଟା ଲାଇଟ୍ କରିବାକୁ ମୋର କି ନିଜ କିଆ ଏବେ ନିଜେ ସମ୍ଭାଳରେ ଢେଉଳ ମାଇ ଚିଆଉଧି କରିଲା କାଳ ନେଉଳ ପଇସା ଦେବିନି ଗଲି ଚଞ୍ଚଳରେ ଘରକୁ ଯାଉଛି ପଖାଳ ଖାଇକି ଶୋଇବ କଣ ଗରମ କରିକି ରାନ୍ଧିକି ଦବ ଗରମ সারা বদমাস তুই ভালো পাইবার আরম্ভ কাছে তু তো কাটি আরম্ভ করছিস ভালো পাইবে মরিয়া কথা কହୁଛନ୍ତି ଭଲ ପାଇବା କଥା ଆରମ୍ଭ କରିছিস ଆଚ୍ଛା ଆଚ୍ଛା ରାନ୍ଧୁ ତୋ କଥା ରଖିଦେବ ହେଲା ତା ପେଟ ଚିରା ପାଇଁ ଯେତେ ପଇସା ଲାଗିବ ମୁଁ ସବୁ ଦେବି ସବୁ ଦେବି ହେଲା ଯୋଉ ଛୁଆ ହବ ଏକୋଇଶିଆକୁ ପଞ୍ଚାୟତ ଡାକି ଭୋଜି ପଞ୍ଚାୟତ ଡାକି ଭୋଜି ଦିଆହବ ପଞ୍ଚାୟତ ଡାକି ଭୋଜି ଦେବ ମୁଁ ପଇସା ଖର୍ଚ୍ଚ କରିବି ପାଲା ହବ ଏକୋଇଶିଆ ଦିନ ସତ୍ୟନାରାୟଣ ପାଲା ସତ୍ୟନାରାୟଣ ପାଲା ଭଗବାନ ଆଶୀର୍ବାଦ କରି ହଁ ହଁ ଦେଖିବେ ବୟସ ମୋ ବର୍ଷର ଲୋକ ସବୁ ଦେଖିବେ ଆଜିକାଲି ଦୋକାନ ଆଜିକାଲି ଟଙ୍କା ବୁଝିଛନ୍ତି ସତ୍ୟନାରାୟଣ ପାଲାଟି ମୁଁ ଜାଣିପାରୁଛି
ଆଉ କିନ୍ତୁ ଛୁଆ ଧରିକି ପାଲା ପାଖରେ ମୁଁ ବସି ସକାଳୁ ଛାଇ ସାରା ଶିଳି ମୁଁ ମାରିଥିଲି ହେଲା ପଇସା ଟିକେ ରଖିଥା ଗାଡ଼ି କିସ୍ତି ଦବ ବୋଲି ମାଗିଥିଲା କିଏ କରିଥିଲା? ଏ ରୋହନ ମାଗିଥିଲା ହଁ ଖାଲି ଗାଡ଼ି 5 ଟଙ୍କା ସୁଧ ବୋଲି କହିଥିଲା ବା ଛାଡ଼ ବା ମୋଠୁ ମୋର ତ 5 ଟଙ୍କା ଅଧିକ ହେଇଗଲା। ହେଲା ତତେ ସବୁ ଦେଲି କାଲି ବୁଢ଼ା ପାଖରେ ବସି ଭାସି ଭାସି ହେଇଗଲି ଟିକେ ମନ ହଁ ସେଥିରେ ମୁଁ ଢିଲା ଦେବିନି ଜମା ମୋ ଝିଅ ଛୁରୀ କରିବନି ଆଉ ତମେ କେତେ ବନ୍ଧୁ ପାଇଁ କରୁଛ ଆଜି ଆସିଛ ତାହେଲେ ଆଜି ରାତିରେ ଧରି ଦେଇକି ଯାଅ କ'ଣ ଟାଇମ୍ ହେଇଗଲାଣି ହେଇଗଲାଣି ମୁଁ ଏଇ ସାଙ୍ଗେ ସାଙ୍ଗେ ପେଟ ଚିରି ବାହାର କରିଦେଇଛି ମେଡ଼ିକାଲ ଯିବା ଆଉ ମୋ କଣ ଅଛି କି ତୁ ପେଟ ଚଳିବୁ ହଁ ଡାକ୍ତର ହେଇନି ସବୁ ସବୁ ମୋ ସବୁ ବତ ଚିରି ତମେ ଧରିବ ନା ଯାଉନି କାଇଁ ଠିଆ ଅନେଇଛ ତମକୁ এইটা পুরা মহারা মাটা ছিল এইটা নিও এইটা দুধ কা কর দছিল আমি জানি তো তুমি পক্কানো হিস্ট্রিয়া সেইভাবে আমি এই দুজন প্ল্যান করছি দুজন মিশি এই ଯୋଉ ପ୍ଲାନ୍ କରିଥିଲ ଶଳା କନା ବୁଝୁଆ ଦେଖିକି ଧରିକି ମୋର ଟଙ୍କା ନେଇ ଛୁଆ ଛୁଆ ଦେଖିକି ଟଙ୍କା ନଉଛ